ຊ່ວງນີ້ຢູ່ຄົນດຽວ ພໍ່ໃຫຍ່ບໍ່ຢູ່ນຳເນາະ ກໍແຕ່ງໂຕຕະແວັດຕະແວ ແຕ່ງໂຕນັດໝູ່ອອກໄປທ່ຽວຊະແລ້ວ. ຕື່ນມາເຊົ້ານີ້ກໍໄປຫ້າງຊຸບເປີມາເກັດເນາະ ກໍໄປຫາອີ່ຫຍັງກິນ ແບບວ່າເປັນອາຫານເຊົ້າຊີ້ນະ. ຊ່ວງນີ້ກໍພັກຢູ່ໂຮງແຮມ ທຸກຄົນ ຂ້ອຍພັກຢູ່ນີ້ກໍຕັ້ງເກືອບ 2 ອາທິດ ເລີ່ມຈະບໍ່ໄຫວກັບອາຫານຝຣັ່ງແລ້ວ ຂ້ອຍຫັ້ນນະ. ກັບມາຫ້ອງ ບັດນີ້ກໍແບບວ່າເຄຍຂອງ ເກັບຂອງ ແພັກຂອງແດ່ ຈັກເລັກຈັກນ້ອຍຈັ່ງຊີ້ນະ. ແລ້ວກະເກັບຫຼຽນໄວ້ ອັນນີ້ກະຊິເອົາໄວ້ໃຫ້ແມ່ບ້ານ ໄວ້ໃຫ້ຕິບເພິ່ນທີ່ແບບວ່າທຳຄວາມສະອາດຫ້ອງໃຫ້ເຮົາຈັ່ງຊີ້ນະ ມື້ທີ່ເຮົາແບບວ່າເຊັກເອົາອອກເນາະ. ໄປຊື້ຂອງມາມື້ນີ້ກະໄດ້ປະມານນີ້ລະ. ໂອ້ ໄປຊື້ອຸປະກອນມາ ແບບວ່າຄຶດຢາກຕັດຜົມຫັ້ນນະ ມີຄວາມຮູ້ສຶກວ່າຜົມຍາວແລ້ວ. ອາຫານເຊົ້າຂອງຂ້ອຍມື້ນີ້ ຂ້ອຍກະຊິກິນເປັນປະມານນີ້ລະທຸກຄົນ ຄິດຮອດຄິດເຖິງທີ່ສຸດເລີຍ. ເປັນອາຫານເຊົ້າທີ່ຂ້ອຍວ່າ ຂ້ອຍກິນແບບນີ້ທຸກມື້ເນາະ ຕອນທີ່ແບບວ່າຂ້ອຍຢູ່ອາພາດເມັນຈັ່ງຊີ້ນະ. ອາຫານເຊົ້າຂ້ອຍກິນງ່າຍໆເດ້ ມີໄຂ່ ມີໝາກໄມ້ໄປແບບນີ້ ຂ້ອຍກະໂອເຄແລ້ວ. ແລ້ວກະອັນນີ້ກະເກັບໄວ້ແບບວ່າເປັນອາຫານທ່ຽງເນາະ. ມື້ນີ້ກະຢູ່ຫ້ອງແບບວ່ານອນເປື່ອຍຢູ່ເບິດມື້ເລີຍຂ້ອຍນະ. ພໍແບບວ່າຕົກແລງມາ ມີເຫື່ອມີແຮງຂຶ້ນມາທັນທີເລີຍແຫຼະ ອາບນ້ຳ ແຕ່ງຕົນແຕ່ງໂຕ ເອົາ ຊອຍຜົມໄປເລັກໆນ້ອຍໆ. ມື້ນີ້ນະ ຂ້ອຍນະ ມີຄວາມຮູ້ສຶກວ່າເປັນຄົນທີ່ບໍ່ມັກຜົມຍາວເລີຍ ຂ້ອຍຫັ້ນນະ. ຕ້ອງໄດ້ຕັດ ຕ້ອງໄດ້ເລັມແບບນີ້ຢູ່ຕະຫຼອດເລີຍແຫຼະ. ຄັນແບບວ່າໄດ້ຕັດຜົມນີ້ ມີຄວາມຮູ້ສຶກວ່າໝັ້ນໃຈຂຶ້ນມາທັນທີເລີຍເດ້ຂ້ອຍນະ. ແຕ່ງໂຕກະຊິປະມານນີ້ລະ. ຊ່ວງນີ້ກະແບບວ່າຢູ່ໃນຊ່ວງແບບວ່າຊັມເມີເນາະ ແຕ່ງໂຕແບບເບົາໆ ສະບາຍໆ. ເອົາ ໃສ່ເກີບຄູ່ນັ້ນ ແລ້ວກະປ່ຽນຄູ່ນີ້ຢູ່ຫັ້ນລະ. ຕອນແລກກະຄິດວ່າກະຢາກໃສ່ແບບວ່າເກີບເບິ່ງແບບວ່າ ສົ້ນສູງຂຶ້ນມາແດ່ຈັກໜ້ອຍຊີ້ນະ ເຮົາກະຊິໄດ້ເບິ່ງສູງແດ່ຈັກໜ້ອຍເນາະ. ໂອ້ ແຕ່ວ່າຄິດໄປຄິດມາ ໂອ້ ຂີ້ຄ້ານຍ່າງເກີບສູງໆນະ ມັນເມື່ອຍທຸກຄົນ. ກະເລີຍໃສ່ຄູ່ນີ້ລະໄປ ເພາະວ່າກະຊິຍ່າງເລາະຫຼິ້ນແບບວ່າຊິວໆຊີ້ນະ. ມື້ນີ້ນັດໝູ່ນະ ກະບໍ່ໄດ້ນັດອີ່ຫຍັງຫຼາຍຄົນເດ້ ກະຄົນດຽວຊີ້ນະ ກະນັ່ງຈິບໆໄປ ກະສອງຄົນ ກະແຄ່ນີ້ລະ. ແຕ່ວ່າມື້ນີ້ກະເປີດໄປ ໂອ້ ຂວດໜຶ່ງພຸ້ນເດ້ ກະຈິບກັນໄປ ເມົາມອຍກັນໄປເນາະ. ບັນຍາກາດມື້ນີ້ນະດີໆ ທຸກຄົນ ລົມເຢັນແບບວອຍໆ ເຢັນແບບສະບາຍໆເລີຍ. ເອົາ ນັ່ງຄຸຍກັນໄປ ເບິດໄປແລ້ວຮ້ານທີໜຶ່ງ ເບິດຂວດໜຶ່ງ. ບັດນີ້ກະມາຕໍ່ຮ້ານທີສອງ ອັນນີ້ກະແບບວ່າເປັນຮ້ານເຝີ. ມາກິນເຝີກະຍັງພາກັນເປີດໄປອີກຂວດໜຶ່ງ ທຸກຄົນເອີຍ. ເຝີນະເປັນຕາແຊບ ເປັນຕາແຊບ. ຂ້ອຍກະກິນໄປກະຈົນວ່າເບິດເລີຍ. ເອົາ ອອກຈາກຮ້ານເຝີບັດນີ້ນະ ຍັງບໍ່ຈົບອີກ ພາກັນມາຕໍ່ອີກຢູ່ເດ້ນະ ເປີດໄປອີກຂວດໜຶ່ງ. ປາດ ມື້ນີ້ສອງຄົນນະ ກິນແທ້ກິນວ່າທຸກຄົນ ເບິດໄປສາມຂວດ. ເອົາ ກະພາກັນກັບຫ້ອງນອນຊະແລ້ວ.